བདེ་ལྡན་ཞིང་གི་མགོན་པོ་འོད་དཔག་མེད། སྲས་ཀྱི་ཐུ་བོ་འཕགས་མཆོག་སྤྱན་རས་གཟིགས། དྲིན་ཅན་རྩ་བའི་བླ་མ་སྐུར་བཞེངས་པ། རྒྱལ་བ་ཡབ་སྲས་གཉིས་ལ་ཕྱག་འཚལ་ལོ། ཐོག་མེད་དུས་ན་ལས་ངན་བསགས་པའི་མཐུས། སྲིད་པ་བར་དུ་ཉོན་མོངས་རླུང་ཤུགས་ཀྱིས། བཟོད་དཀའ་ངན་འགྲོའི་གཡང་ས་ཁྱེར་སྲིད་པས། ཉོན་མོངས་རླུང་སྒོ་གཅོད་ཅིག་འཇམ་པའི་དབྱངས། ཨ་ནི་སོང་པ་སང་ན་ད་དེ་རིང་ཁེ་ཏེ་ན་ག་བོ་ཁེ་ཏེ་ན་ང་དང་བཤེས་པའི་སྤྲིངས་སློབ་ཚན་པོ་ཨ་ནི་ཤོ་ལོ་ཀ་50་པའོ་ཞུ་ཅེས་ཡིན། སོང་པ་སང་ན་ད་ཤོ་ལོ་ཀ་50་པའི་ནང་ཨ་ནི་ཅི་གསུངས་སེ་འདུག་ཞུས་ན། ཕུང་པོ་འདོད་རྒྱལ་ལ་མིན་དུས་ལ་མིན། རང་བཞིན་ལ་མིན་ངོ་བོ་ཉིད་ལ་མིན། དབང་ཕྱུག་ལ་མིན་རྒྱུ་མེད་ཅན་མིན་ཏེ། མི་ཤེས་པ་དང་སྲེད་ལ་འབྱུང་རིགས་མཛོད། གསུངས་སེ་འདུག་པ་ལེ། སོང་པ་སང་ན་ད་མདང་ཁེ་ཏེ་ན་ང་དང་ཨི་ལྟ་ག་ཨེ་ནེ་ག་བདག་མེད་པའི་སྐོར་ཨེ་ནེ་ག་གསུངས་ཏེ་ནོག། སོང་པ་སང་ན་ད་ཨེ་ནེ་དེ་རིང་དེ་ག་ཁེ་ཏེ་ན་དེ་ནེ་ང་ག་ཁེ་ཏེ་ན་ང་དང་དག་ས་ཟག་བཅས་ཉེར་ལེན་གྱི་ཕུང་པོ་ཟེར་ན་ཡང་ཨེ་ནེ་དག་ས་ང་དང་དེ་ནེ་རྒྱུད་ལ་ཡོད་ཁན་ནི་དེ་ནེ་ང་དང་འདི་རྣམ་སྨིན་གྱི་ཕུང་པོ་ཡང་མེན་ན་ང་དང་གཟུགས་ཀྱི་ཕུང་པོ། འོ་དག་ས་ང་དང་གཟུགས་ལ་སོགས་པའི་དེ་ནེ་མདང་ང་དང་ང་ག་ན་སོང་ཙ་ན་དེ་ནེ་ཕུང་པོ་ལྔ་པོ་ཨེ་ནེ་རང་བཞིན་གྱིས་སྟོང་པ་ཡང་དག་པར་རྣམ་པར་ལྟའོ་ཟེར་པ་ཅིག་ད་འོ་དེ་ཕུང་པོ་ལྔ་པོ་ཟེར་ཏེ་ནོག་ཧ་ལེ། སོང་པ་སང་ན་ད་ཕུང་པོ་ལྔ་རང་བཞིན་གྱིས་གྲུབ་པ་སྟོང་སྟེ་ནོག། རང་བཞིན་གྱིས་མེད་པ་ནོག། དག་ས་ང་དང་རང་བཞིན་གྱིས་གྲུབ་པར་སྣང་ངད་ཀྱག། ང་དང་རང་བཞིན་གྱིས་གྲུབ་པར་འཛིན་པའི་སྒོ་ནས་ཨེ་ནེ་དེ་ལ་ཆགས་སོགས་ཉོན་མོངས་སྐྱེས་ཏེ་དེའི་དབང་གིས་ལས་ངན་པ་བསགས་ཏེ་དེའི་དབང་གིས་ང་དང་ཚང་མ་འཁོར་བའི་ནང་ང་ཨེ་ནེ་འཁོར་རེད་ཀྱག་ཟེར་ཏེ་གསུང་ང་ཡོང་ངན་པོ་ཅིག། ད་གོ་མའི་ཀ་ཁེ་ཏེ་ན་འོ་ན་ཕུང་པོ་ཟེར་ཁན་པོ་ག་ཟུག་ཞིག་ག་ཟེར་ར་ནོག། ཨེ་ནེ་ག་ཕྱི་རོལ་དེ་ནེ་ག་མུ་སྟེགས་པ་དང་དེ་ནེ་ང་དང་ནང་པ་སངས་རྒྱས་པའི་ནང་ཕུང་པོའི་ངོ་བོ་འདོད་སྟངས་པོ་ནང་ཕུང་པོ་ག་ཟུག་ཞིག་ག་ཟེར་ར་ནོག། འོ་དེ་ངོས་འཛིན་པོ་ལ་དེ་ནེ་མི་འདྲ་བའི་ཁྱད་པར་ག་ཟུག་ཞིག་ཡོད་ཀྱག། ཨེ་ནེ་ང་དང་རང་ཨེ་ནེ་ཕུང་པོ་ལ་ངོས་འཛིན་པོ་ག་ཟུག་ཞིག་དགོས་ས་ནོག། ཕུང་པོ་ག་ཟུག་ཞིག་ག་ཡིན་ཁན་པོ་ང་དང་ཤེས་དགོས་ས་ནོག་ཟེར་རན་པོ་ཅིག། ད་དེ་རིང་ངི་ཨེ་ནེ་ཤོ་ལོ་ཀ་50་པའི་ནང་ཁེ་ཏེ་ན་ད་འོ་དེ་སྐོར་ལ་གསུངས་ཏེ་ནོག། ད་དེའང་ཁེ་ཏེ་ན་ང་དང་གཏིང་རིང་མོ་རིང་མོ་བསམ་བློ་བཏང་ཅེས་ཆ་ཙ་ན་བདེན་པའི་རང་ཁག་ཅན་ཆེད་ཀྱག། ག་ཁེ་ཏེ་ན་ད་ང་དང་ཨེ་ནེ་ཆོས་དེ་ནེ་ག་ཁེ་ཏེ་ན་བསླབ་བྱ་ཡང་མེན་ན་ནི་ཧ་ལེ་ནང་པ་སངས་རྒྱས་པའི་ཆོས་ཀྱི་ངོ་སྤྲོད་པོ་ཁེ་ཏེ་ན་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ཨེ་ནེ་རྒྱལ་པོ་བདེ་སྤྱོད་བཟང་པོ་ལ་སོགས་པའི་ང་དང་ཚང་མ་ལ་ཁེ་ཏེ་ན་ད་ཙམ་ཉན་ན་ཙམ་ཉན་ད་རུང་གཏིང་རིང་ང་ནང་རིང་ང་རྒྱ་ཆེ་བ་ནང་ཟབ་པ་ནང་ཨེ་ནེ་གསུང་ཡིན་ཅིག་ཡོངས་ཏེ་ཡིན་པ་སང་ན་ད་དེ་ག་ན་ང་དང་འདི་ཚང་མ་ཡང་ཤེས་དགོས་ཤེས་པོ་ཁེ་ཏེ་ན་བདེན་པའི་རང་ཁག་ཅན་ཆེད་ཀྱག་གསུངས་ཏེ་ནོག། ཧ་ལེ་སོང་པ་སང་ན་ད་དག་ས་ང་དང་ཨེ་ཕུང་པོ་ཁེ་ཏེ་ན་ང་དང་གཟུགས་ཀྱི་ཕུང་པོ་གཟུགས་ཕུང་པོ་དཔེར་ན་ང་དང་དག་ས་ཨེ་ནེ་གཟུགས་ཀྱི་ཕུང་པོ་ལ་སོགས་པའི་དེ་ནེ་ཟག་བཅས་ཉེར་ལེན་གྱི་ཕུང་པོ་ལྔ་པོ་ཁེ་ཏེ་ན། ཧ་ལེ་ཕུང་པོ་ལྔ་དང་ཞུ་ཚར་ར་ལེ། གཟུགས་ཀྱི་ཕུང་པོ་ཚོར་བའི་ཕུང་པོ་འདུ་ཤེས་ཀྱི་ཕུང་པོ་འདུ་བྱེད་ཀྱི་ཕུང་པོ་རྣམ་པར་ཤེས་པའི་ཕུང་པོ། གཟུགས་ཀྱི་ཕུང་པོ་ཟེར་མཁན་པོ་ཅིག་དག་ས་ང་དང་གཟུགས་པོ། ཨེ་ནེ་ཚོར་བའི་ཕུང་པོ་ཟེར་མཁན་པོ་ཅིག་ག་ང་དང་གཟུགས་པོ་ལ་ཨེ་ནེ་ཁབ་དང་དེ་ནེ་སྤོས་དང་མེ་དང་ད་ན་ཚོ་ལ་ཚན་པོ་ཚན་ཏེ་གྲང་མོ་ཆེན་པོ་ཅིག་ང་དང་ཚོར་བ་བདེ་སྡུག་ཞིག་སྐྱེ་མིན་ན་འོ་དེ་ཚོར་བའི་ཕུང་པོ། ཨེ་ནེ་དེ་སྟིང་ན་ཁོ་བདེ་བ་བདེ་བ་ཡིན་མཁན་པོ་ང་དང་ཤེས་ཏེ་ཨེ་ནེ་སྡུག་བསྔལ་སྡུག་བསྔལ་ཡིན་མཁན་པོ་ཤེས་ཏེ་ཡོང་མཁན་པོ་ཅིག་དེ་ག་ན་ང་དང་ཨེ་ནེ་འདུ་ཤེས་པ་འདུ་ཤེས་ཀྱི་ཕུང་པོ། དེ་ན་ཚོ་ལ་འདུ་བྱེད་ཀྱི་ཕུང་པོ་ཟེར་མཁན་པོ་ཅིག་ཨེ་ནེ་ག་ཁེ་ཏེ་ན་ང་དང་དེ་ནེ་མཚུངས་ལྡན་འདུ་བྱེད་དང་མཚུངས་ལྡན་མ་ཡིན་པའི་འདུ་བྱེད་ཟེར་ཏེ་ང་དང་ལྡན་མིན་འདུ་བྱེད་ཟེར་ནོག། འོ་དེ་ཕུང་པོ། དེ་ན་ཚོ་ལ་རྣམ་པར་ཤེས་པའི་ཕུང་པོ་ཟེར་མཁན་པོ་ཅིག་ང་དང་སྟོད་རྒྱུད་ན་སེམས་ཟེར་ར་མེད་ད། འོ་དེ་ཚང་མ་དག་ས་ང་དང་ཨེ་གཟུགས་པོའི་ནང་ཁེ་ཏེ་ན་འོ་དེ་ལྔ་ཀ་ཚང་སྟེ་ཡོད་དེ་ནོག་ལེ། སོང་པ་སང་ན་ད་འོ་དེ་ཕུང་པོ་ཨེ་ནེ་ད་ཕྱི་རོལ་མུ་སྟེགས་པ་རྣམས་ཀྱིས་འདོད་པ་ནང་བཞིན་ཅིག་ག་རྒྱུ་མེད་ལ་འབྱུང་སྟེ་ནོག་ག། ཡང་མེན་ན་ནི་མི་མཐུན་པའི་རྒྱུ་ལ་འབྱུང་སྟེ་ནོག་ག་ཟེར་མཁན་པོ་ཅིག་འོ་དོ་ག་ཟུག་ཞིག་ཡིན་ནོག། འོ་དེ་ཕུང་པོའི་གནས་སྟངས་པོ་ཁོ་རང་ག་ཟུག་ཞིག་ག་ཟེར་ར་ནོག། འོ་དོ་ག་ཟུག་ཞིག་ང་དང་སངས་རྒྱས་སི་ཆོས་ཟེར་ན་ཨེ་ནེ་ངོས་འཛིན་མཛད་དེ་ཡོད་དེ་ནོག་ཟེར་ཏེ་དྲི་བ་ཡོང་མཁན་པོ་ཅིག། ཧ་ལེ་འོ་ད་དེ་དྲི་བ་ཨེ་ནེ་ག་རྒྱུ་མེད་དང་མི་མཐུན་པའི་རྒྱུ་ལ་ཨེ་ནེ་ཡོང་ཅེས་ཡང་མེན་ན་སྐྱེ་ཅེས་ཡང་མེན་ན་འབྱུང་ཅེས་པོ་སྤངས་ཏེ། སྤངས་པའི་སྒོ་ནས་ཨེ་ནེ་ཕུང་པོ་རང་རང་གི་ཨེ་ནེ་རྗེས་སུ་མཐུན་པའི་ཨེ་ནེ་རྒྱུ་དང་རྐྱེན་ལ་བརྟེན་ན་འབྱུང་སྟེ་ནོག་མ་གཏོགས་ཨེ་ནེ་རྒྱུ་མེད་དང་མི་མཐུན་པའི་རྒྱུ་ལ་ནམ་ཡང་འབྱུང་ཅེས་མེད་ཀྱག། ནམ་ཡང་ཨེ་ནེ་སྐྱེ་བ་མ་ནོག་ཟེར་མཁན་ནི་གསུང་ཅེས་སི་སྐོར་ལ་ཕུང་པོ་འདོད་རྒྱལ་ལ་མིན་དུས་ལ་མིན་ཟེར་མཁན་པོ་ཁེ་ཏེ་ན་འོ་དེ་ག་ན་ད་གསལ་བཤད་མཛད་དེ་ཡོངས་ཏེ་ནོག་ཧ་ལེ། ད་འོ་ན་དེ་ག་ན་གསུང་མཁན་པོ་ཅིག་ཨེ་ནི་ཕུང་པོ་འདོད་རྒྱལ་ལ་མིན་དུས་ལ་མིན་ཟེར་མཁན་པོ་ཅིག་ཨེ་ནི་ག་དག་ས་ང་དང་ཁེ་ཏེ་ན་ཕྱི་རོལ་པའི་བསྟན་བཅོས་མང་པོ་ཞིག་ཡང་མེན་ན་ཕྱི་རོལ་པའི་མཁས་པ་མང་པོ་ཞིག་ སངས་རྒྱས་བཅོམ་ལྡན་འདས་མི་ཡུལ་འཇིག་རྟེན་འདི་ཀ་མ་སྐྱོད་ད་སང་སྔན་ལ་དེ་བ་སང་སྔན་ལ་རྒྱ་གར་རི་ནང་ཁེ་ཏེ་ན་ལྟ་བ་ནང་གྲུབ་མཐའ་ནང་རིག་པའི་གཞུང་ལུགས་ལ་མཁས་པ་ནང་ཨི་ཟུག་མང་པོ་ཡོད་པ་སང་ན་ད་སངས་རྒྱས་བཅོམ་ལྡན་འདས་མི་ཡུལ་འཇིག་རྟེན་འདི་ཀ་མ་སྐྱོད་ད་སང་སྔན་ལ་ཡང་མེན་ན་ག་སྐྱོད་དེ་སྟིང་ན་ཡང་ག་རང་རང་གི་མུ་སྟེགས་པ་ཕྱི་རོལ་པ་དེ་ནི་གྲངས་ཅན་པ་རྒྱང་འཕེན་པ་གཅེར་བུ་པ་དེ་ནི་འོ་ཟུག་ཟེར་མཁན་ནི་ཕྱི་རོལ་མུ་སྟེགས་པའི་དེ་ནི་གཞུང་ལུགས་ཡང་མེན་ན་གྲུབ་མཐའ་ཡང་མེན་ན་ཆོས་ལུགས་འཛིན་མཁན་མ་མང་པོ་ཡོད་ཀྱག་ལེ། ཡོད་པ་སང་ན་ད་ཁོང་ཚང་མས་རང་རང་གི་ལུགས་ལ་ཁོ་རང་སོ་སོ་རང་རང་གི་དེ་ནི་ཆོས་ལུགས་སི་ནང་ཁེ་ཏེ་ན་ང་ཏང་ཕུང་པོ་ལྔ་ཡི་ངོས་འཛིན་པོ་ཡང་མེན་ན་ཕུང་པོ་ལྔ་བོ་ཁེ་ཏེ་ན་ག་ཟུག་ཞིག་ཨིན་ནོག་ཟེར་ཏེ་ཁོང་ངོས་འཛིན་ཞུ་རུག་ཟེར་རན་པོ་ཅིག་འོ་དེ་དྲི་བ་ལ་ལན་པོ་ཁེ་ཏེ་ན་ད་དག་ས་འདི་ཀ་ནས་ཡོངས་ཏེ་རང་སོང་པ་སང་ན་ད་གོ་མེ་ཀ་ཕུང་པོ་མདོ་བརྒྱད་ལས་མིན་གསུངས་ཏེ་འདུག་པ། འོ་སོང་པ་སང་ན་ད་དག་ས་ང་ཏང་གི་ག་ང་ཏང་ཚང་མ་ལ་པོ་མདོར་བསྡུ་ན་ང་ཏང་འགྲོ་བ་སེམས་ཅན་ཡོངས་སུ་རྫོགས་པ་ལ་ཡོད་མཁན་ནི་ཟག་བཅས་ཉེར་ལེན་གྱི་ཕུང་པོ་ལྔ་པོ། ང་ལེ་མདོར་བསྡུ་ན་ཕུང་པོ་ལྔ་པོ་ཁེ་ཏེ་ན་ག་རང་གར་འབྱུང་བ་མ་ཡིན་ཟེར་དོ། ཧ་ལེ་རང་གར་འབྱུང་བ་ཞིག་མ་ཡིན་ཟེར་པོ་ཅིག་མདོ་བརྒྱད་ལ་འབྱུང་བ་མ་ཡིན་ཟེར་པོ་ཅིག་རང་གར་འབྱུང་བ་མ་ཡིན་པ། ཧ་ལེ་ཡང་ན་ནི་ཡང་ང་ཏང་ས་ལེ་དེ་ནི་གཞན་ལ་རག་མ་ལས་པ་ག་མདོ་བརྒྱད་ལ་གཞན་ལ་རག་མ་ལས་པ་འབྱུང་བ་མ་ཡིན་པ། ཡང་ན་ནི་ང་ཏང་ནམ་མཁའ་ན་དེ་ནི་ཅིག་ཐོག་བབས་པ་ཙོགས་ལ་དག་ས་རང་བབས་ཏེ་མ་ན་འདུག་སེ་རྒྱུ་དང་རྐྱེན་ཅང་ལ་མ་བརྟེན་པ་ཅང་ལ་མ་སྐྱེ་བ་འོ་དེ་ནི་ག་ནམ་མཁའ་ན་ཐོག་བབས་པ་ནང་བཞིན་ཅིག་འབྱུང་བ་མ་ཡིན་པ་ཟེར་མཁན་པོ། ད་མདོར་བསྡུ་ན་ང་ཏང་རྒྱུ་རྐྱེན་ལ་མ་ལྟོས་པ་ཁོ་རང་ཨིན་ན་ཟུག་གི་ཡོངས་བཏང་མཁན་ཅིག་ཨིན་ནོག་ཟེར་མཁན་པོ་ཁེ་ཏེ་ན་འོ་ད་ཕྱི་རོལ་མུ་སྟེགས་པ་རིགས་གཅིག་གིས་འོ་དེ་ཨིན་ནོག་ཟེར་རེད་ཀྱག། སོང་པ་སང་ན་ནང་པ་སངས་རྒྱས་པའི་ཆོས་པའི་ནང་ཁྱེད་དག་ས་ང་ཏང་ཡོད་མཁན་ནི་ཟག་བཅས་ཉེར་ལེན་གྱི་ཕུང་པོ་ལྔ་པོ་ཁེ་ཏེ་ན་རང་གར་འབྱུང་བ་མ་ནོག། མདོ་བརྒྱད་ལ་འབྱུང་བ་མ་ནོག། ནམ་མཁའ་ན་ཐོག་བབས་པ་ནང་བཞིན་ཅིག་འབྱུང་བ་མ་ནོག་ཟེར་པ་སང་ན་འོ་རང་རང་གི་རྗེས་སུ་མཐུན་པའི་རྒྱུ་དང་རྐྱེན་ལ་བརྟེན་ན་སྐྱེས་ཏེ་ཨིན་ནོག་མ་གཏོགས་འོ་ཁོང་གི་འདོད་མཁན་ནང་བཞིན་ཅིག་འོ་ཟུག་ཡང་མ་ནོག་ཟེར་མཁན་ཅིག་ཨ་ཟུག་ག་ཁེ་ཏེ་ན་ལན་པོ་འོ་དུ་གསུངས་ཏེ་ནོག། ད་དེ་ཀ་ན་དུས་ལ་མིན་ས་ལེ། དུས་ལ་མིན་ཟེར་མཁན་པོ་ཅིག་ཡང་ཕྱི་རོལ་པ་ཡང་མུ་སྟེགས་པ་རིགས་མང་པོ་ཞིག་གིས་ཡང་ཁོང་གི་མཁས་པ་མང་པོ་ཞིག་གིས་ཁེ་ཏེ་ན་ག་ཁེ་ཏེ་ན་ཨ་ལེ་དུས་རྟག་པ་ལ་སྐྱེས་ཏེ་ཨིན་ནོག་ཟེར་ཏེ། ད་ང་ག་ཁེ་ཏེ་ན་ང་ཏང་ཨིན་ན་སུ་ང་ཏང་གཟུགས་ཕུང་ལ་སོགས་པ་སྐྱེ་ཅེས་ལ་དུས་ལ་ལྟོས་དགོས་ཟེར་ཀྱག། ད་ཨིན་ན་དུས་རྟག་པ་ལ་སྐྱེས་ཏེ་ཨིན་ནོག། དུས་ལ་སྐྱེས་ཏེ་ཨིན་ནོག་ཟེར་མཁན་པོ་ཅིག་ཁོང་རང་ངོས་ནས་དུས་པོ་ཁེ་ཏེ་ན་རྟག་པ་ཞིག་ཨིན་མཁན་པོ་ངོས་འཛིན་ཞུས་ཀྱག། འོ་དེ་དུས་རྟག་པ་ལ་ང་ཏང་ཕུང་པོ་སྐྱེས་ཏེ་ནོག། ཕུང་པོ་འབྱུང་སྟེ་ནོག་ཟེར་ཏེ་ངོས་འཛིན་ཞུས་པ་སང་ན་འོ་ད་སངས་རྒྱས་བཅོམ་ལྡན་འདས་སི་ཆོས་ལུགས་སི་ནང་ཁེ་ཏེ་ན་ཕུང་པོ་དུས་རྟག་པ་ལ་སྐྱེས་ཏེ་མ་ནོག། སོང་པ་སང་ཨིན་ན་ཟུག་གི་དུས་རྟག་པ་ཟེར་མཁན་པོ་ཅིག་ནང་པ་སངས་རྒྱས་པའི་ཆོས་ལུགས་སི་ནང་ཁེ་ཏེ་ན་དུས་ཟེར་མཁན་པོ་ཅིག་ག་ང་ཏང་མི་རྟག་པ་དངོས་པོ་ཞིག་ག་དུས་ཡོད་ཀྱག་མ་གཏོགས་རྟག་པ་ཁེ་ཏེ་ན་རྟག་པ་ལ་དུས་ཀྱི་རྣམ་གཞག་ཡོང་ང་མ་ནོག་གསུངས་ཏེ་ནོག་ཧ་ལེ། སོང་པ་སང་ན་དུས་ཨིན་ན་དངོས་པོ་ཨིན་དགོས་ས་ནོག། སོང་པ་སང་ན་ད་ཕུང་པོ་དུས་ལ་སྐྱེས་ཏེ་ཨིན་ནོག་ཟེར་མཁན་པོ་ཅིག་རྟག་པ་ཞིག་ལ་དེ་ཡང་དུས་པོ་ཁེ་ཏེ་ན་རྟག་པ་ཞིག་ཨིན་པར་ཁོ་རང་ངོས་ནས་ཁས་ལེན་བཅོས། དེ་ཀ་ན་ཕུང་པོ་དུས་རྟག་པ་ལ་སྐྱེས་ཏེ་ནོག་ཟེར་མཁན་པོ་ཅིག་ནང་པ་སངས་རྒྱས་པའི་ཆོས་ལུགས་པའི་ནང་དུའང་མ་ནོག་གསུངས་ཏེ་ཡ་ལེ། དུས་ལ་མིན། ད་རང་བཞིན་ལས་མིན་ཟེར་མཁན་པོ་ཅིག་ཡང་འདོད་པ་ཅིག་ཨིན་ནོག། ད་དེ་རང་བཞིན་ལས་མིན་ཟེར་མཁན་པོ་ཅིག་ང་ཏང་དུས་རྒྱུན་ན་ག་ཕྱི་རོལ་གྲངས་ཅན་པ་ཟེར་མཁན་ཅིག་ཡོད་ཀྱག་ཧ་ལེ། གྲངས་ཅན་པ་ཟེར་མཁན་པོ་ཅིག་ཁོང་གྲངས་ཅན་པ་ཟེར་གྲུབ་མཐའམ་ཁོའི་ཆོས་ལུགས་པོ་ག་ཟུག་ཞིག་ཨིན་ནོག་ཟེར་ན་དངོས་པོ་ཡང་མེན་ན་ཤེས་བྱ་ཐམས་ཅད་25འི་ནང་གྲངས་རྒྱབ་ཉན་ན་ནོག། 25འི་ནང་འདུས་ཏེ་ཡོད་ཀྱག་ཟེར་མཁན་པོ་ཅིག་ཤེས་བྱ་25ཁས་ལེན་པའི་གྲུབ་མཐའ་སྨྲ་བའི་གང་ཟག་རྣམས་ལ་ཅི་ཟེར་ནོག། གྲངས་ཅན་པ་ཟེར་ནོག། ད་ཁོང་གི་ཆོས་ལུགས་སི་ནང་ཁེ་ཏེ་ན་ཁོང་གི་གྲུབ་མཐའི་ནང་ཁེ་ཏེ་ན་དག་ས་ང་ཏང་དེ་ནི་གཟུགས་ཕུང་ལ་སོགས་པའི་ཕུང་པོ་ལྔ་པོ་ཁེ་ཏེ་ན་ག་ཟུག་ཞིག་འདོད་དེ་ཀྱག་ཟེར་ན། རང་བཞིན་ལ་འབྱུང་བ། རང་བཞིན་ལ་སྐྱེས་པ། ད་རང་བཞིན་ལ་འབྱུང་བའམ་རང་བཞིན་ལ་སྐྱེས་པ་ཟེར་མཁན་པོ་ཅིག་ཁོ་རང་ངོས་ནས་ག་ཆོས་ཡང་མེན་ན་ཤེས་བྱ་ལ་25གྲངས་ཀ་བརྒྱབ་སྟེ་དེ་ནང་ཁེ་ཏེ་ན་རང་བཞིན་ཟེར་ན་ཡང་མེན་ན་སྤྱི་གཙོ་བོ་ཟེར་མཁན་ཅིག་ཁོ་རང་ངོས་ནས་ཁས་ལེན་ཞུ་ནོག་ཧ་ལེ། ཁས་ལེན་ཞུས་པ་སང་ན་ད་ཁོང་གིས་ཁེ་ཏེ་ན་འཇིག་རྟེན་ནི་ནང་ང་དངོས་པོ་ག་ཟུག་ཞིག་དང་ག་ཟུག་ཞིག་ཨིན་ན་སྤྱི་གཙོ་བོའི་རྣམ་འཕྲུལ་ཡང་མེན་ན་སྤྱི་གཙོ་བོའི་རང་བཞིན་ལ་འབྱུང་བ་ཞིག་ཨིན་ནོག་ཟེར་མཁན་པོ་ཅིག་དག་ས་ང་ཏང་ མི་ཚང་མ་འགྲོ་བ་སེམས་ཅན་ཚང་མའི་ང་ཏང་ལྡན་མཁན་ནི་ཕུང་པོ་ལྔ་པོ་ཁེ་ཏེ་ན་འོ་སྤྱི་གཙོ་བོ་ལ་སྐྱེས་ཏེ་ནོག། སྤྱི་གཙོ་བོ་ལ་འབྱུང་སྟེ་ནོག། རང་བཞིན་ལ་འབྱུང་སྟེ་ནོག། རང་བཞིན་ཟེར་པོ་ཅི་ཡ། ཁོ་རང་ངོས་ནས་རང་བཞིན་དང་སྤྱི་གཙོ་བོ་གཉིས་ཀ་ཙོགས་ཙོགས་ཡ་མེད་ན་རྒྱུ་རང་བཞིན་སྤྱི་གཙོ་བོ་ཙོགས་ཙོགས་ཤིག་འདོད་པ་སང་ན། འོ་སྤྱི་གཙོ་བོའི་རང་བཞིན་ལ་འབྱུང་སྟེ་ཨིན་ནོག་ཟེར་པ་སང་ན་ད་འོ་ཕྱི་རོལ་དེ་ནས་གྲངས་ཅན་པའི་འདོད་པ་བཀག་སྟེ་ནོག། ག་ནང་པ་སངས་རྒྱས་པའི་འོ་སྤྱི་གཙོ་བོའི་རང་བཞིན་ལ་འབྱུང་སྟེ་ནོག་ཟེར་ན་མ་ནོག། འོ་སོང་པ་སང་ན་ད་འོ་རང་བཞིན་ལས་མིན། ངོ་བོ་ཉིད་ལས་མིན་ཟེར་པོ་ཅིག། ཡང་རིགས་གཅིག་གིས། ཧ་ལེ་ཕྱི་རོལ་པ་ཡང་རིགས་གཅིག་ཕུང་པོ་ལ་སོགས་པའི་མདོར་བསྡུ་ན་ང་ཏང་གཟུགས་ཀྱི་ཕུང་པོ་ལ་སོགས་པའི་ཕུང་པོ་ལྔ་པོ་དེ་དག་ཚང་མ་ཁེ་ཏེ་ནང་ཧ་ལེ་ངོ་བོ་ཉིད་ལ་ས་ཁོ་རང་ཁོ་རང་ང་སྐྱེས་ཏེ་ནོག། རང་གི་བདག་ཉིད་ལ་སྐྱེས་ཏེ་ནོག། རང་གི་རང་བཞིན་ལ་སྐྱེས་ཏེ་ནོག། རང་གི་ངོ་བོ་ཉིད་ལ་སྐྱེས་ཏེ་ཨིན་ནོག་ཟེར་མཁན་པོ་ཁེ་ཏེ་ན་ཁོང་ངིས་འོ་དོའང་ཁས་ལེན་ཅིག་བཅོས་ཀྱག། སོང་པ་སང་ན་ད་ནང་པ་སངས་རྒྱས་པའི་ཆོས་ལུགས་ཟེར་ན་ཁེ་ཏེ་ན་ཕུང་པོ་ཁོ་རང་གི་ངོ་བོའམ་ངོ་བོ་ཉིད་ལའམ་རང་བཞིན་ཉིད་ལ་སྐྱེས་ཏེ་མ་ནོག། ཅི་ཟེར་ན་ཕུང་པོ་རང་རང་གི་མཐུན་པའི་རྒྱུ་ལ་སྐྱེས་ཏེ་ནོག་མ་གཏོགས་ཁོ་རང་ཁོ་རང་ལ་སྐྱེ་ཅེས་ཤིག་ཡོང་ང་མ་ནོག། ཅི་ཟེར་ན་ནང་པ་སངས་རྒྱས་པའི་ཆོས་ཟེར་ན་ཁེ་ཏེ་ན་རྒྱུ་དང་འབྲས་བུ་གཉིས་ཀ་ཁེ་ཏེ་ན་ངོ་བོ་ཐ་དད་ཡང་མེན་ན་སོ་སོ་བ་ཞིག་དགོས་པ་སང་ན་ཁོ་རང་ཁོ་རང་ང་སྐྱེ་ཅེས་ཤིག་ཡོང་ང་མ་ནོག་ཟེར་མཁན་པོ་ཁེ་ཏེ་ན་འོ་ད་ནང་པ་སངས་རྒྱས་པའི་ཆོས་ལུགས་ཟེར་ན་འོ་དེ་གསུངས་ཏེ་ཡོད་པ་སང་ན་དེའང་མ་ནོག་གསུངས་ཏེ་ནོག། ཧ་ལེ་ངོ་བོ་ཉིད་ལས་མིན། དབང་ཕྱུག་ལས་མིན་ཟེར་པོ་ཅིག་ད་ག་ཡང་ཕྱི་རོལ་དབང་ཕྱུག་པ་ག་ཁེ་ཏེ་ན་ད་དང་དེ་ནས་ང་ཏང་ཁེ་ཏེ་ན་ཤིབ། ཧ་ལེ། འོ་ད་ཕྱི་རོལ་དབང་ཕྱུག་པ་ལྷ་དབང་ཕྱུག་ལ་བརྟེན་མཁན་ནི་ཕྱི་རོལ་པ་ངོ་ནས་ཁེ་ཏེ་ན་འཇིག་རྟེན་ནི་ག་མུ་སྟེགས་པ་ཚང་མ་ཁེ་ཏེ་ན་འཇིག་རྟེན་ནི་ནང་ཙམ་ཞིག་དངོས་པོ་དང་རྒྱུ་ནོར་ལོངས་སྤྱོད་ཡོད་ན་དེ་ཚང་མ་ཁེ་ཏེ་ན་སུས་བཅོས་ཏེ་ནོག་ཟེར་ན་ལྷ་དབང་ཕྱུག་གིས་བཅོས་ཏེ་ནོག་ཟེར་ཀྱག། ལྷ་དབང་ཕྱུག་གིས་བཅོས་པ་སང་ན་ང་ཏང་གཟུགས་ཀྱི་ཕུང་པོ་ལ་སོགས་པ་ཕུང་པོ་ལྔ་པོ་དེ་ཡང་མདོར་བསྡུ་ན་ང་ཏང་འགྲོ་བ་མི་རིགས་ཀུན་ནང་ཚང་མ་ཁེ་ཏེ་ན་དབང་ཕྱུག་གིས་བཅོས་ཏེ་ཡིན་པ་སང་ན་འོ་དེ་ནི་དབང་ཕྱུག་ལས་མིན་ཟེར་ན་དབང་ཕྱུག་ལ་འབྱུང་སྟེ་ནོག། དབང་ཕྱུག་ལ་སྐྱེས་ཏེ་ནོག། འོ་དབང་ཕྱུག་གིས་ང་ཏང་ཚང་མ་བཅོས་ཏེ་ནོག་ཟེར་པོ་ཅིག་འཇིག་རྟེན་བཀོད་པ་པོ་ཁས་ལེན་ན་ནོག་ཟེར་མིན་ན། འོ་དེ་ཚང་མ་ད་དག་ས་དེ་ན་ཁ་ཅིག་གིས་ནི་སྤྱི་གཙོ་བོ་འཇིག་རྟེན་བཟོ་བ་པོ་ཁས་ལེན་ཀྱག། ཁ་ཅིག་གིས་ནི་དབང་ཕྱུག་འཇིག་རྟེན་བཀོད་པ་པོའམ་བཟོ་མཁན་བཅོ་མཁན་པོ་ཁས་ལེན་མེད་དུ་སང་ན་འོ་ད་ཕྱི་རོལ་དབང་ཕྱུག་པ་ངོ་ནས་ཀ་ཅི་ཟེར་ན་ལྷ་དབང་ཕྱུག་ལས་འབྱུང་བ་ཡིན་ཟེར་ཏེ་ཡང་མེན་ན་དབང་ཕྱུག་གིས་བཅས་པ་ཡིན་ཟེར་པ་སང་ད་ནང་པ་སངས་རྒྱས་པས་འོ་དོ་རྩ་བ་ཉིད་ནས་ཁས་ལེན་ན་མ་ནོག། ག་ཁེ་ཏེ་ན་ང་ཏང་གཟུགས་པོ་ལྔ་པོ་ཁེ་ཏེ་ན་སྐྱེ་བ་སྔན་མའི་ལས་དང་ལས་པོའང་ཁེ་ཏེ་ན་ཉོན་མོངས་དེའི་སྟེང་དུ་ཕ་མའི་ཁུ་ཁྲག་ལ་སོགས་པའི་འཕྲལ་གྱི་རྐྱེན་ལ་བརྟེན་ནས་འབྱུང་སྟེ་ནོག་མ་གཏོགས་ལྷ་དབང་ཕྱུག་གིས་བཅོས་ཏེ་མ་ནོག་ཟེར། ད་དེ་ན་ཙོགས་ལ་ང་ཏང་ཁ་ཆེ་ཆོས་ལུགས་ཟེར་ན་ཁེ་ཏེ་ན་ཨ་ལས་བཅོས་ཏེ་ནོག་ཟེར་མཁན་དང་དེ་ན་ཙོགས་ལ་ཀིར་ཤ་ཡན་ནི་ནང་ཁེ་ཏེ་ན་ང་ཏང་ཡང་ག་ཁེ་ཏེ་ན་གོཌ་གིས་ཨི་ཚང་མ་བཅོས་ཏེ་ནོག་ཟེར་མཁན་ཙོགས་པ་སང་ན་ག་ནང་པ་སངས་རྒྱས་པའི་ཆོས་ལུགས་ཟེར་ན་ཁེ་ཏེ་ན་འཇིག་རྟེན་ནི་ནང་དངོས་པོ་ག་ཟུག་ཞིག་དང་ཡོད་ན་ཡང་རང་རང་གི་དེ་ནི་རྒྱུ་དང་རྐྱེན་ལ་བརྟེན་ན་འབྱུང་སྟེ་ནོག་མ་གཏོགས་དཀོན་མཆོག་དང་ལྷ་ཚངས་པ་དང་དབང་ཕྱུག་དང་སྤྱི་གཙོ་བོ་དང་འོ་ད་དོལ་རྒྱལ་ལ་ཨི་ཟུག་ཞིག་འབྱུང་མཁན་ཅིག་མ་ནོག་ཟེར་པ་སང་ན་ད་ག་ཕུང་པོ་ལྔ་ང་ཏང་རང་བཞིན་གྱིས་གྲུབ་པ་སྟོང་པ་ཧ་གོ་བ་ལ་སྔན་ལ་ཕུང་པོ་ལྔ་ཁོ་རང་རྒྱུ་ག་ཟུག་ཞིག་ལ་བརྟེན་ན་སྐྱེས་ཏེ་ནོག། རྐྱེན་ག་ཟུག་ཞིག་ལ་བརྟེན་ན་སྐྱེས་ཏེ་ནོག། ཕུང་པོ་ལྔའི་ངོ་བོ་ག་ཟུག་ཞིག་ཡིན་ནོག། ཕུང་པོ་ལྔའི་བྱེད་ལས་པོ་ག་ཟུག་ཞིག་ཡོང་བ་ཀྱག་ཟེར་མཁན་པོ་ཁེ་ཏེ་ན་གསལ་པོ་བཅོས་ཏེ་ཡོང་ཅེས་ལ་འོ་ད་དག་ས་འདི་ཀ་ན་དེའོ་གསུངས་ཏེ་ནོག། སོང་པ་སང་ན་དབང་ཕྱུག་ལས་མིན། རྒྱུ་མེད་ཅན་མ་ཡིན་ཏེ། ད་ཡང་རིགས་གཅིག་གིས་ཁེ་ཏེ་ན་ཕུང་པོ་སྐྱེ་བ་ལ་རྒྱུ་དང་རྐྱེན་ལ་ལྟོས་དགོས་ཤེས་ཤིག་ཅང་མེད་ཀྱག། ཕུང་པོ་རྒྱུ་མེད་ལ་འབྱུང་སྟེ་ནོག། གོ་མ་ན་དེ་ཟུག་ཞིག་ཡོང་དགོས། དཔེར་ན་ང་ཏང་འགྲོ་བ་སེམས་ཅན་ཁེ་ཏེ་ན་ང་ཏང་འཇིག་རྟེན་འདི་ཀ་ཡོངས་ཙ་ན་སྐྱེས་ཙ་ན་དེ་ནས་ཀ་ན་གོ་མ་སྐྱེས་ཏེ་ནོག། དུས་ཡ་སང་ང་ལ་ཅང་ཡ་ཟུག་ཞིག་ཁོའི་བསམ་བློ་སྐྱེ་བ་སྔན་མ་ན་འདིར་ཡོང་དགོས་ཤེས་ཤིག་མེད་ཀྱག། འདི་ན་སྐྱེ་བ་སྟིང་མ་ཆ་དགོས་ཤེས་ཤིག་ཅང་མེད་ཀྱག། ཨི་ཟུག་ཁས་ལེན་མཁན་ཡང་མེད་ན་དངོས་པོ་ཅི་དང་ཅི་ཞིག་ཡིན་ན་རང་གི་རྒྱུ་རྐྱེན་ལ་བརྟེན་དགོས་ས་ནོག། རྒྱུ་རྐྱེན་ལ་ལྟོས་དགོས་ས་ནོག་ཟེར་པོ་ཅིག་དེ་ཟུག་ཁས་མ་ལེན་མཁན་ནི་ཡང་གྲུབ་མཐའི་ཕྱོགས་མང་པོ་ཞིག་ཡོད་པ་སང་ན་འོ་རང་ལུགས་ནང་པ་སངས་རྒྱས་པས་རྒྱུ་མེད་ལ་སྐྱེས་ཏེ་ཡང་མ་ནོག་གསུངས་ཏེ་ནོག། སྐྱོད་ད་ལེ། ད་ཅི་སྐྱོད། འོ་སོང་པ་སང་ན་མདང་ང་ཏང་ཨི་ཀ་ནས་ཞུ་མཁན་ནི་ཟག་བཅས་ཉེར་ལེན་གྱི་ཕུང་པོ་ལྔ་པོ་འདིས་ཧ་ལེ་དོལ་རྒྱལ་ལ་འབྱུང་སྟེ་ཡང་མ་ནོག། འོ་དེ་ནས་དོལ་རྒྱལ་ལ་འབྱུང་སྟེ་མ་ནོག་ཟེར་མཁན་པོ་ཅིག་རང་གར་འབྱུང་སྟེ་མ་ནོག། དུས་རྟག་པ་ལ་ཡང་འབྱུང་སྟེ་མ་ནོག། འོ་རང་གི་ཧ་ལེ་དེ་ནི་སྤྱི་གཙོ་བོ་ལ་སྐྱེས་ཏེ་ཡང་མ་ནོག། རང་གི་བདག་ཉིད་དམ་རང་གི་ངོ་བོ་ལ་ཡང་འབྱུང་སྟེ་མ་ནོག། ལྷ་དབང་ཕྱུག་གིས་བཅོས་ཏེ་ཡང་མ་ནོག། རྒྱུ་རྐྱེན་ལ་འབྱུང་རྒྱུ་རྐྱེན་མེད་པའམ་མདོར་བསྡུ་ན་རྒྱུ་མེད་ལ་འབྱུང་སྟེ་ཡང་མ་ནོག། སོང་པ་སང་ན་འོ་ད་དེ་ཚང་མ་བཀག་པའི་སྒོ་ནས་འོ་ན་ད་ནང་པ་སངས་རྒྱས་པའི་ཆོས་ལུགས་ཟེར་ན་ཡང་མེན་ན་སངས་རྒྱས་བཅོམ་ལྡན་འདས་ཀྱི་ ཨེ་ནི་ལྟ་བའམ་གྲུབ་མཐའི་ནང་ཁེ་ཏེ་ན་འོ་ད་ཟག་བཅས་ཉེ་རིང་ངི་ཕུང་པོ་ལ་སོགས་པའི་ཕུང་པོ་ལྔ་པོ་འདི་རྣམས་ག་ཟུག་ཞིག་ཡིན་ནོག་ཟེར་ན་མི་ཤེས་པ་ལས་སྲེད་ལས་འབྱུང་རིགས་མཛོད། འོ་ད་རང་ལུགས་ཀྱི་ང་ཏང་ཨེ་དེ་ནི་ག་སངས་རྒྱས་བཅོམ་ལྡན་འདས་ཀྱི་ཁོ་རང་གི་ཨེ་ནི་ག་ལམ་སྟོན་ནང་བཞིན་ད་ག་ཟུག་གི་བྱུང་སྟེ་ནོག་ཟེར་ན། ང་ཏང་དག་ས་ཟག་བཅས་ཉེར་ལེན་གྱི་ཕུང་པོ་ལྔ་ལ་སོགས་པ་འདི་དག་རྣམས་འོ་དེ་ནི་མི་ཤེས་པ་ཟེར་ན་ང་ཏང་མ་རིག་པ། མ་རིག་པ་ལ་བརྟེན་ནས་གཉིས་པ་འདུ་བྱེད་ཀྱི་ལས་བསགས། དེ་ཀ་ན་ཨེ་ནི་སྲེད་ལེན་སྲེད་པའི་སོ་བཏབ་སྟེ་ཨེ་ནི་སྐྱེ་བ་ང་ཏང་དག་ས་སྐྱེ་བ་ནན་ཏེ་ནོག། སྐྱེ་བ་འདི་ནས་ཐོ་རས་སྟིང་མ་ཆ་ཙ་ན་དག་ས་ང་ཏང་མ་རིག་པའི་ཀུན་ནས་བསླངས་ཏེ་ལས་མི་དགེ་བ་དང་དགེ་བ་མང་པོ་ཞིག་བསགས་ཀྱང་འོ་དེ་བསགས་ཏེ་སྟིང་ན་འོ་དེ་ལ་སྲེད་ལེན་སྲེད་པའི་སོ་བཏབ་སྟེ་སྟིང་ན་ཨེ་ནི་ག་ང་ཏང་ཡང་སྐྱེ་བ་སྟིང་མ་ནན་དགོས་ཟེར་པ་སང་ན་སྐྱེ་བ་སྔན་མ་ན་འདིར་ཡོངས། འདི་ན་ཕྱི་མར་ཡོང་ཅེས་པོ་ཁེ་ཏེ་ན་འོ་རང་རང་གི་མཐུན་པའི་རྒྱུ་དང་འོ་དང་རང་རང་གི་ཨེ་ནི་མི་མཐུན་པའི་རྒྱུ་ལ་འབྱུང་བ་མ་ཡིན་མཁན་མཐུན་པའི་རྒྱུ་ལ་འབྱུང་མཁན་ཅིག། རྒྱུ་མེད་ལ་འབྱུང་བ་མ་ཡིན་མཁན་ཅིག། རང་རང་གི་རྒྱུ་དང་རྐྱེན་ལ་བརྟེན་ན་འབྱུང་མཁན་ཅིག་ཡིན་པ་སང་ན་འོ་དེ་ཕི་ཡ་དེ་ནི་ད་སངས་རྒྱས་བཅོམ་ལྡན་འདས་ཀྱིས་ང་ཏང་མདོའི་ནང་ཁེ་ཏེ་ན་ཨེ་ནི་རྟེན་འབྲེལ་གྱི་རྣམ་གཞག་མ་རྒྱས་པ་ནང་མ་ཟབ་ཅིང་ཕྲ་བ་མང་པོ་གསུངས་ཏེ་ཡོད་པ་སང་ན་ཨེ་ནི་ག་ཁེ་ཏེ་ན་ཧ་ལེ་དེ་ནི་ག་རྟེན་འབྲེལ་མདོ་འགྲེལ་ལས་ན་མདོའི་ནང་ཅི་གསུངས་འདུག་ཟེར་ན། འདི་ཡོད་པས་ན་འདི་འབྱུང་། འདི་སྐྱེས་པའི་ཕྱིར་འདི་སྐྱེ། འདི་ལྟར་ཏེ་མ་རིག་པའི་རྐྱེན་གྱིས་འདུ་བྱེད། འདུ་བྱེད་ཀྱི་རྐྱེན་རྣམ་པར་ཤེས་པ། རྣམ་པར་ཤེས་པའི་རྐྱེན་གྱིས་མིང་དང་གཟུགས། མིང་དང་གཟུགས་ཀྱི་སྐྱེ་མཆེད་དྲུག། སྐྱེ་མཆེད་དྲུག་གི་རེག་པ། རེག་པའི་རྐྱེན་གྱིས་ཚོར་བ། ཚོར་བའི་རྐྱེན་གྱིས་སྲེད་པ། སྲེད་པའི་རྐྱེན་གྱིས་ལེན་པ། འོ་ཟུག་གི་ད་མདོར་བསྡུ་ན་རྟེན་འབྲེལ་གྱི་རྣམ་གཞག་ཨེ་ནི་ཟབ་ཅིང་ཕྲ་བ་ཨེ་ནི་ག་ཟབ་ཅིང་དེ་ནི་རྒྱས་པ་ཨེ་ནི་གསུངས་ཏེ་འདུག་ག་ལེ། ད་དེ་ན་ཙོགས་ལ་དེ་ནི་ང་ཏང་མངོན་པར་ཀུན་བཏུས་ཟེར་ན་ཁེ་ཏེ་ན་གཡོ་བ་མེད་པའི་རྐྱེན་ལ་འབྱུང་བ་དང་། ཧ་ལེ་དེ་ནི་ག་ཁེ་ཏེ་ན་ནུས་པའི་རྐྱེན་ལ་འབྱུང་བ་དང་། མི་རྟག་པའི་རྐྱེན་ལ་འབྱུང་བ་དང་ཟེར་ཏེ་འོ་ཟུག་གི་གསུངས་ཏེ་ཡོད་པ་སང་ན་ཨེ་ནི་ག་བདེན་པ་ཨེ་ནི་སངས་རྒྱས་པའི་ཆོས་ལུགས་ཟེར་ན་ཁེ་ཏེ་ན་ཟག་བཅས་ཉེར་ལེན་གྱི་ཕུང་པོ་ལ་སོགས་པ་ཕུང་པོ་ལྔ་པོ་འདི་དག་རྣམས་འོ་ག་ཁེ་ཏེ་ན་འདི་ཡོད་པས་ན་འདི་འབྱུང་ཟེར་རན་པོ་ཅིག། དབང་ཕྱུག་ལ་སོགས་པ་དེ་ནི་དབང་ཕྱུག་ལ་རྒྱུ་མེད་ལ་བརྟེན་ན་འབྱུང་བ་མ་ཡིན་ནོག། ག་རྒྱུ་ཡོད་པས་ན་འབྲས་བུ་འབྱུང་ཟེར་ཏེ་ནོག། ཧ་ལེ། འོ་ན་རྒྱུ་ཡོད་པས་ན་འབྲས་བུ་འབྱུང་ཟེར་རན་པོ་ཅིག། འོ་ན་རྒྱུ་ཐམས་ཅད་ལ་རྒྱུ་ཚང་མ་ལ་འབྲས་བུ་ཚང་མ་ཙོགས་སྐྱེ་ནོག་ཟེར་ན་སྐྱེ་མ་ནོག་ཟེར་ཏེ་ནོག། ཧ་ལེ། ག་ཁེ་ཏེ་ན་དེ་ནང་རྒྱུ་འོ་དེ་ནི་ག་ཁེ་ཏེ་ན་རྒྱུ་ཨེ་ནི་རྟག་པ་ཞིག་ལ་སྐྱེས་ཏེ་ནོག་ག་མི་རྟག་པ་ཞིག་ལ་སྐྱེས་ཏེ་ནོག་ཟེར་ན། འོ་ན་རྒྱུ་མི་རྟག་པ་ཞིག་ལ་སྐྱེས་ཏེ་ནོག་མ་གཏོགས་རྟག་པའི་རྒྱུ་ལ་ཡང་སྐྱེས་ཏེ་མ་ནོག། དབང་ཕྱུག་ལ་སོགས་པ་དེ་ནི་ཕྱི་རོལ་དབང་ཕྱུག་ལ་སོགས་པའི་ཨེ་ནི་བཅོས་ཏེ་བློའི་དབྱེ་བ་སྔོན་དུ་བྱུང་སྟེ་ཡང་མ་ནོག་ཟེར་རན་པོ་ཅིག། འོ་ཕྱི་རོལ་དབང་ཕྱུག་ལ་སོགས་པའི་བློའི་དབྱེ་བ་སྔོན་དུ་བཅོས་ཏེ་མ་ནོག། ག་ཟེར་ན་རང་གི་རྒྱུ་ཡོད་པས་ན་འབྲས་བུ་འབྱུང་སྟེ་ཨིན་ནོག་ཟེར་མཁན་ནི་ལན་པོ་ཁེ་ཏེ་ན་འོ་དེ་ན་གསུངས་ཏེ་ནོག། ད་དེ་ཀ་ན་འོ་ན་རྒྱུ་ཡོད་ན་འོ་དེ་རྒྱུ་རྟག་པ་ཡིན་ནོག་ག་མི་རྟག་པ་ཡིན་ནོག་ཟེར་རན་པོ་ཅིག། ཡང་ད་ཅི་སྔ་ལ་མ་གསུངས་ས་ཡང་རྟག་པ་ལ་བརྟེན་ན་སྐྱེས་ཟེར་མཁན་ཅིག་ཏུ་སོང་པ་སང་རྟག་པ་ལ་ཡང་བརྟེན་ན་སྐྱེས་ཏེ་མ་ནོག་ཟེར་རན་པོ་ཅིག། རང་གི་རྒྱུ་མི་རྟག་པ་ལ་བརྟེན་ན་འབྲས་བུ་ཨེ་ནི་ག་སྐྱེས་ཏེ་ཨིན་ནོག་ཟེར་རན་པོ་ཅིག། ཨེ་ནི་ག་མདོའི་ནང་ཁེ་ཏེ་ན་འདི་སྐྱེས་པའི་ཕྱིར་འདི་སྐྱེས་གསུངས་ཏེ་འདུག་ག་ལེ། ད་འོ་ན་རྒྱུ་མེད་ལ་འབྱུང་བ་ཡང་མ་ནོག། དབང་ཕྱུག་ལ་སོགས་པའི་བློའི་དབྱེ་བ་སྔོན་དུ་བཏང་སྟེ་ཡང་འབྱུང་སྟེ་མ་ནོག། རྟག་པ་ལའང་བརྟེན་ན་འབྱུང་སྟེ་མ་ནོག། ད་རྒྱུ་མི་རྟག་པ་ལ་བརྟེན་ན་འབྱུང་སྟེ་ནོག། ད་འོ་ན་མི་རྟག་པ་ཚང་མ་ལ་འབྲས་བུ་ཙོགས་སྐྱེ་ནོག་ཟེར་ན་སྐྱེ་མ་ནོག་ལེ། རྐྱེན་ཚང་མ་ཚང་རྒྱུ་ནུས་སོ་སོ་ནུས་པ་ལ་རང་གི་རང་གི་ནུས་པ་དང་མཐུན་པའི་རྒྱུ་ལ་བརྟེན་ན་འབྱུང་སྟེ་ནོག། རང་རང་གི་བྱེད་ལས་དང་མཐུན་པའི་རྒྱུ་ལ་བརྟེན་ན་འབྱུང་སྟེ་ནོག་ཟེར་རན་པོ་ཅིག། ཨེ་ནི་འདི་ལྟར་ཏེ་མ་རིག་པའི་རྐྱེན་གྱིས་འདུ་བྱེད། འདུ་བྱེད་ཀྱི་རྣམ་པར་ཤེས་པ། རྣམ་པར་ཤེས་པའི་རྐྱེན་གྱིས་མིང་དང་གཟུགས་གསུངས་ཏེ་འདུག་མ་གཏོགས་ཨེ་ནི་རྒྱུ་ཐམས་ཅད་ལ་རྒྱུ་དངོས་པོ་ཐམས་ཅད་ལ་འབྲས་བུ་དངོས་པོ་ཐམས་ཅད་སྐྱེས་ཏེ་མ་ནོག་གསུངས་པ་སང་ན། ད་དག་ས་འདི་ཀ་ཁེ་ཏེ་ན་ང་ཏང་ཅི་ཧ་གོ་གོ་ཤེས་ཀྱག་ཟེར་ན་བདེན་པའི་ཨེ་ནི་ག་ཟག་བཅས་ཉེར་ལེན་གྱི་ཕུང་པོ་ལྔ་ལ་སོགས་པ་འདུ་བྱེད་ཀྱི་ཆོས་ག་ཟུག་ཞིག་ཡིན་ན་ཡང་རྒྱུ་མེད་ལ་རྩ་བ་ཉིད་ནས་བརྟེན་ན་འབྱུང་སྟེ་མ་ནོག། གལ་ཏེ་རྒྱུ་མེད་ལ་བརྟེན་ན་འབྱུང་སྟེ་ནོག་བསམ་ན་ང་ཏང་འོ་དེ་བསམ་སྟེ་ཡོད་ན་དེ་ན་ང་ཏང་ཅི་བྱེད་ཀྱག་ཟེར་ན་ཨེ་ནི་ང་ཏང་སྡུག་བསྔལ་ཅིག་ཡོད་ན་རྒྱུ་མེད་ལ། བདེ་བ་ཞིག་ཡིན་ན་རྒྱུ་མེད་ལ་སོང་པ་སང་ན་ཁོ་ཡོང་ཅེས་ལ་སྔ་ལོགས་སུ་རྒྱུ་བསགས་དགོས་ཤེས་རག་མེད་ན། ཁོ་ཡོང་ཅེས་ལ་སྔ་ལོགས་སུ་རྒྱུ་ང་ཏང་དཀའ་ངལ་བར་དོ་རྒྱབ་དགོས་ཤེས་མེད་པ་སང་ན། ཨེ་ནི་དག་ས་འདི་ཀར་དགེ་བ་དགེ་སྦྱོར་བསགས་པ་ལ་བརྟེན་ན་སྐྱེ་བ་སྟིང་མ་ན་འབྲས་བུ་བདེ་སྐྱིད་འབྱུང་ཅེས་དང་། དག་ས་འདི་ཀར་རྒྱུ་མི་དགེ་བ་བསགས་པ་ལ་སྐྱེ་བ་སྟིང་མ་ན་སྡུག་བསྔལ་འབྱུང་ཅེས་སི་རྣམ་གཞག་པོ་ག་མེད་ན། རྒྱུ་འབྲས་ཀྱི་རྣམ་གཞག་མེད་ན་འོ་དེ་ཚང་མ་མེད་པ་ཆེད་ཀྱག། དེ་ཚང་མ་མེད་མཁན་ཆ་ན་ཨེ་ནི་ལས་རྒྱུ་འབྲས་ལ་ང་ཏང་སྐུར་བ་བཏབ་སོང་། ཨེ་ནི་ལས་རྒྱུ་འབྲས་ལ་སྐུར་བ་བཏབ་ལ་ལས་རྒྱུ་འབྲས་ལ་ལོག་ལྟ་སྐྱེས་ན་ཨེ་ནི་ང་ཏང་རྒྱུད་ལ་དགེ་རྩ་ཡོང་ང་མ་ནོག་ལེ། ད་ང་ཏང་སྔན་ལ་སོང་ལོག་པར་ལྟ་བའི་དགེ་རྩ་གཅོད་གསུངས་འདུག་ག་ལེ། འོ་ལོག་ལྟ་དགེ་རྩ་བཅད་མཁན་པོ་ཡིན་པ་སང་ན་ཨེ་ནི་ང་གལ་ཏེ་རྒྱུ་འབྲས་ཀྱི་རྣམ་གཞག་ལ་ཨེ་ནི་ང་ཏང་སྐུར་བ་འདེབས་ན། རྒྱུ་འབྲས་ཀྱི་རྣམ་གཞག་ལ་ཕྱིན་ཅི་ལོག་ཏུ་ལྟ་ན་ཨེ་ནི་དེ་ཀ་ན་ང་ཁེ་ཏེ་ན་ང་ཏང་ལས་རྒྱུ་འབྲས་ལ་ཕྱིན་ཅི་ལོག་ཏུ་ལྟ་ཀྱག། དེ་ཀ་ན་ཁེ་ཏེ་ན་ཨེ་ནི་ང་ཏང་སྐྱེ་བ་སྔ་ཕྱིའི་རྣམ་གཞག་ཚང་མ་རྩ་སང་ཡ་ཨེ་ནི་ཁ་ལེན་ཅེས་ཡོང་ང་མེད་པ་སང་ན་ཨེ་ནི་ང་ཏང་ཆོས་ཀྱི་རྣམ་གཞག་པོ་ཁེ་ཏེ་ན་སྟོར་ཆེད་ཀྱག། སོང་པ་སང་ན་ད་བདེན་པའི་ཨེ་ནི་མཉམ་མེད་ཤཱཀྱ་ཐུབ་པས་ཨེ་ནི་ང་ཏང་ཚང་མ་ལ་ཨེ་ནི་ག་ཨེ་ནི་བདེན་པ་རྟེན་འབྲེལ་གྱི་རྣམ་གཞག་གསུངས་པའི་སྒོ་ན་ཆོས་ཟབ་མོ་ཞིག་གསུངས་ཏེ་ཡོད་པ་སང་ན་དེ་ཀ་ན་ཁེ་ཏེ་ན་རྒྱུ་འབྲས་ཀྱི་རྣམ་གཞག་ཁ་ལེན་དགོས་ཤེས་པོ་ཁེ་ཏེ་ན་མ་ཁག་ཅན་ཆེད་པ་སང་ན་འོ་ད་རྒྱུ་འབྲས་ཀྱི་རྣམ་གཞག་ཤེས་པ་ལ་དག་ས་ང་ཏང་ཕུང་པོ་ལྔ་པོ་ཁེ་ཏེ་ན་རྒྱུ་ག་ཟུག་ཞིག་ལ་བརྟེན་ན་འབྱུང་སྟེ་ནོག་ཟེར་པོ་ཅིག་མི་མཐུན་པའི་རྐྱེན་ལ་བརྟེན་ན་འབྱུང་སྟེ་མ་ནོག། རྒྱུ་མེད་ལ་བརྟེན་ནའང་འབྱུང་སྟེ་མ་ནོག། རྒྱུ་རྟག་པ་ཅིག་ལ་བརྟེན་ན་སྐྱེས་ཏེ་མ་ནོག་ཟེར་པོ་ཅིག་རང་རང་གི་མཐུན་པའི་རྒྱུ། འོ་དེ་ནས་དང་པོ་མ་རིག་པ། མ་རིག་པའི་རྐྱེན་བྱས་པ་ལ་བརྟེན་ནས་ཨེ་ནི་གཉིས་པ་འདུ་བྱེད་ཀྱི་ལས་ཨེ་ནི་བཟང་ངན་སྣ་ཚོགས་པ་ཅིག་བསགས་ཏེ་ཨེ་ནི་ང་ཏང་དག་ས་ཨེ་ནི་ཟག་བཅས་ཉེར་ལེན་ཕུང་པོ་ཨེ་ནི་ག་འདི་སྐྱེས་ཏེ་དེ་ཀ་དེ་ནི་བདེ་སྡུག་སྣ་ཚོགས་པ་ཅིག་ང་ཏང་མྱངས་དང་མྱོང་བཞིན་པ་ཡིན་པ་སང་ན་འོ་ད་འོ་དེ་ཚང་མ་ཁེ་ཏེ་ན་ང་ཏང་གཏིང་རིང་མོ་ཚུགས་པ་ཨེ་ནི་བསམ་བློ་བཏང་སྟེ་སློབ་སྦྱོང་བཅོ་དགོས་ཤེས་པོ་མ་ཁག་ཅན་ཆ་རུག་ཟེར་ཏེ་ཞུ་ཅེས་ཡིན།